ସମ୍ପତ୍ତି ରେ ଯା ଯା ଦୁତି। ପତିକେ ମୋର ନାଇଁ ପଡ଼ୁ ବିପତ୍ତି ରେ ଯା ଯା ଦୁତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ଦେଖ ବିଟପି। କାଁ ହେଲା ଲୋ, କାଁ ହେଲା? ଆର୍ ପତି ଛାଡ଼ି କଲେ ପ୍ରୀତି, ହଁ। ପତିକେ ପଡ଼େ ବିପତ୍ତି, ପତିକେ ପଡ଼େ ବିପତ୍ତି। ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ରେ, ପତିକେ ପଡ଼େ ବିପତ୍ତି। ପତି ଅଶାନ୍ତିରେ ନର୍କ ଗତି ରେ ଯା ଯା ଦୁତି। ପତି ଅଶାନ୍ତିରେ ନର୍କ ଗତି ରେ ଯା ଯା ଦୁତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ଏ ବିଟପି। କାଁ ହେଲା? ଇ ସଂସାରେ ଯେତେ ବି ଧନ ସମ୍ପତ୍ତି ଅଛେ, ହଁ। ଆମର ନାରୀ ମାନଙ୍କର ଲାଗି ସବୁ ତୁଚ୍ଛ। ଏ ଗୋ। ଆମର ନାରୀ ମାନଙ୍କର ମୁଖ୍ୟ ଧନ ସମ୍ପତ୍ତି କାଣା ଜାନିଛ? ଇଏ ମା, କାଣା ଲୋ? ଆରେ ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ଅଶାନ୍ତିରେ ନର୍କ ଗତି ରେ ଯା ଯା ଦୁତି। ପତି ଅଶାନ୍ତିରେ ନର୍କ ଗତି ରେ ଯା ଯା ଦୁତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡ଼ୁ ବିପତ୍ତି। ଏ ବିଟପି, ଇ ସଂସାରେ ଯେତେ ବି ସାଜ ଅଳଙ୍କାର ଅଛେ, ହଁ। ଆମର ନାରୀ ମାନଙ୍କର ଲାଗି ସବୁ ତୁଚ୍ଛ। ଆମର ନାରୀ ମାନଙ୍କର ମୁଖ୍ୟ ଧନ ସମ୍ପତ୍ତି କାଣା ଜାନିଛ? ମୁଖ୍ୟ ଅଳଙ୍କାର କାଣା ଜାନିଛ? ପଇସା ତ ନା ଗୋ, ପଇସା ହେଲେ କେତେ। ସବୁ ମା ମାନେ ଚାହେସନ୍, ହଁ। ସଂସାରେ ମୋର କିଛି ପଛେ ନାଇଁ ଥାଉ। ହଁ। ହେଲେ ମୋର ଶଙ୍ଖା ସିନ୍ଦୁର ସବୁବେଳେ ବଜ୍ର ହେଇ ରହିଥାଉ ବୋଲି। ସତେ କେଁ? ସବୁ ମା ମାନେ ଚାହେସନ୍। ହଁ, ହଁ, ହଁ। ଆରେ ପତି ମୋର ଶଙ୍ଖା ସିନ୍ଦୁର, ପତି ମୋର ବୈକୁଣ୍ଠପୁର ରେ, ପତି ମୋର ବୈକୁଣ୍ଠପୁର। ପତି ମୋର ଶଙ୍ଖା ସିନ୍ଦୁର, ପତି ମୋର ବୈକୁଣ୍ଠପୁର ରେ, ପତି ମୋର ବୈକୁଣ୍ଠପୁର। ଲେଖିଛେ ବିପିନ। ମୂଢ଼ମତି ରେ, ଯା ଯା ଦୂତୀ। ଲେଖିଛେ ବିପିନ ମୂଢ଼ମତି ରେ, ଯା ଯା ଦୂତୀ। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ପତି କେ ମୋର, ଧନ କେ ମୋର, ରଜା କେ ମୋର, ନାଇଁ ପଡ଼ୁ ବିପତି। ନା ରେ, ତମ ନନୀ କେ କାଣା ବଟେଇ ଦେ, ବେମପୁରିଆ ପାର୍ଟି ହେ ବଟେଇ ଦେ ତୋରି ମା। ତମେ ଫିରି ଯେ, ମକର ଲୁକେ ଜାନଲେ ମତେ କାଁ ବଲବେ? କାଁ ବଲବେ? କିଛି ନି ବଲନ୍ ଦେ ନା। ତମେ ବୁଝା ନାଇଁ ହୁଅ ନା। ଖୋ, ଖୋ, ଏ ନି ଗଲେ ମୋହନି ଲଗେଇ ଯିମି, କାଁ ବୋଲଛ କହ? ମୋହନି ଲଗାମି ଆର୍ ପଚା। ହେନ୍ତା ନାଇଁ ଲୋ ମକର। ସେ ପିଲା ଯଦି ସତ କହିଛନ୍ ବଏଲେ, ଗୁଟେ କାମ କର। କାଣା କରମି? କାଁ କରବ ଜାନିଛ? କାଣା ଲୋ? ଯାଅ ଗୋ ସଜନୀ ନିକୁଞ୍ଜ ବନକୁ। ହଁ, ହଁ। କହିବ ପ୍ରାଣନାଥଙ୍କୁ। ଆରେ ଭୁଲି ଗଲେ କିମ୍ବା ରସିକ ନାଗର। ଆରେ ଭୁଲି ଗଲେ କିମ୍ବା ରସିକ ନାଗର। ରାଧା ପ୍ରାଣ ବଲ୍ଲଭୀଙ୍କୁ ଗୋ ସଜନୀ। ରାଧା ପ୍ରାଣ ବଲ୍ଲଭୀଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। ଭୁଲି ଗଲେ କିମ୍ବା ରସିକ ନାଗର, ଭୁଲି ଗଲେ କିମ୍ବା ରସିକ ନାଗର, ରାଧା ପ୍ରାଣ ବଲ୍ଲଭୀଙ୍କୁ ଗୋ ସଜନୀ। ରାଧା ପ୍ରାଣ ବଲ୍ଲଭୀଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। ହେ ମକରା। ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି। ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି। ଏ ଗୋପରାଇ ଯେ ନାଗରା ବାଜିଲା, ଏ ଗୋପରାଇ ଯେ ନାଗରା ବାଜିଲା, କେତେ ନିନ୍ଦା ମୁଁ ସହିଲି ଗୋ ସଜନୀ, କେତେ ନିନ୍ଦା। କେତେ ନିନ୍ଦା ମୁଁ ସହିଲି। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। ଏ ମକର, ତମେ ସେ ପିଲା ଯଦି ସତେ କହିଛନ୍ ବୋଇଲେ ଜର ସେ ପିଲା ଘରକୁ କହିଦେବ। ଏ ଯିବ ତ ଚାଲ ନା ମୋହନି ଲୋ, ଆମେ ସତ୍ କଥା କହୁଛେ ଭାଇ। ଏ ମକର। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଏ ମକର, ମତେ ମୋହନି ଲଗାବା ଲାଗି ଚେଷ୍ଟା ନାଇଁ କର। ମୁଇଁ ଜାନିଛେ ହେ ପିଲାକେ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପିରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ହେ ପିଲା କହେମି ଛଡ଼ାମି। ମକର ହୋ। ଜମକର, ତମେ ଆର ବୁଝା ନାଇଁ ହୁନ। ଯଦି ମୋର ଭଞ୍ଜା ଅତି ଅବୁଝା ହଉଛନ୍ ବଏଲେ, ହଁ, ହଁ, ହଁ। ଯ ସିନେ ସେ ବାବୁ ଘରକୁ କହିଦେବ ଯେ ସେ ବାବୁ ଘରେ ଆମର ଘର ଘା ବୁଲି ବୁଲା କରି ଯିବେ। ସତେ କେଁ ବୋଲେ ତମେ ନାଇଁ ହଏ ଲୋ, ନାଇଁ ଯାଇପାରେ ମକର। ହଁ, ଏ ନନୀ। ଯିବୁ କେରେ ଟିକେ? ଇତାର ମନ ଦେଖ ତ, ଏଇ କେନ୍ ପିଲା ଲାଗି ଯିବୁ ରେ? ଏ ପଇସା କାହା ଲାଗି ଯିବୁ? ତତେ ମନ ନାଇଁ। ଦେଖ ତ ମା, ବୋଲେ ନାଇଁ ଯା ମକର। ନାଇଁ ଯା ମକର, ଯ କହିଦେବା ତମେ ଯା। ଏ ମା, ଦୁତିକା ବୋଇଲେ ଯାଉଛି ମୁହିଁ, ହାର ମୋ ବୋଲ ସଜନୀ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟ ତତେ ମାରୁଟା କରାଲୋ ଘିଚିବା ବୁଢ଼ା ହୁଡ଼ାର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟ ତତେ ମାରୁଟା କରାଲୋ ଘିଚିବା ବୁଢ଼ା ହୁଡ଼ାର। ଏ ମା ଦୂତୀ ପରବେଶ କୃଷ୍ଣ ପାଶର ଯେ। ଯେ ଦେଖିଣ ଯଶୋଦା ସୁତ। ଆଗୋ ପଚାରନ୍ତି ସହି କି ବୋଇଲା ରାଇ। ହଁ। ଆଗୋ ପଚାରନ୍ତି ସହି ଗୋ କି ବୋଇଲା ରାଇ। ଦୂତିକା ଗୋ ଦୂତୀ କହ ଚିତ୍ତ ହେଉଥୟ। ଦୂତୀ ଗୋ, ମୋର୍ ମାଇକେ ଧରିକିରି ଆସ୍ଲ? ଦେଖଲ?